ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་སྐོང་ལ་གནས་ཚུལ་ཁག་ཆ་ཀུན། དེ་རིང་རྒྱལ་ཁག་གི་བློན་པོ་ཟུར་པ་དང་ལ་དྭགས་སི་སྒོ་སྐྱོང་རྒན་པ་སྐུ་གཤེགས་བསོད་ནམས་དབང་རྒྱལ་ལི་གྲོངས་ཞག་25པའི་སྐབས་ལ་དྭགས་སི་མི་མང་ཀུན་ནི་དད་གུས་གང་ཤན་ཞུ་བ་མཛད་དེ་ནོག། སྭ་དེཤ་དར་ཤན་2.0འི་ནང་ལོགས་ཀ་སྐོར་གཡེང་སི་གཙོ་གནས་ཡར་རྒྱས་ཀ་མི་ཊིའི་ཚོགས་པ་རྫོང་དཔོན་སན་ཏོ་སུག་དེ་བའི་དབུ་བཞུགས་སི་ནང་ང་ཚོགས་ས་མཛད་དེ་ནོག། ཡུལ་ལི་གཞན་ཁག་ཀུན་དང་ཙོགས་ལ་གླེ་ནང་ང་རྒྱལ་ཡོངས་གསོ་རིག་བསྟི་གནས་ཁང་ངི་ཕྱོགས་ནས་ཡུལ་ལི་ད་ནི་ཨ་ཡུར་ཝེ་དའི་ཞག་རྩི་ཡ་མཛད་དེ་ནོག། ཀ་ཙ་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། དེ་རིང་གླེ་ནང་ང་བློན་པོ་ཟུར་པ་སྐུ་གཤེགས་བསོད་ནམས་དབང་རྒྱལ་ལི་གྲོངས་ཞག་25པ་དད་གུས་གང་ཤན་ནི་ཐོག་ན་རྩི་ཡ་མཛད་དེ་ནོག། འི་དུས་སྐུ་གཤེགས་སྒོ་སྐྱོང་ངི་ཕྱག་ལས་གང་ཤན་ཀུན་ཡིད་ལ་དྲན་ནིན་ཞིག། ལ་དྭགས་སི་ཆོས་དང་སྲིད་དི་སྒོ་སྐྱོང་ཀུན་དང་ནང་མི་གཉེན་དྲུང་ཀུན་ནི་ཁོང་ངི་དྲན་རྟེན་ནི་ཀ་ཁ་བཏགས་ཕུལ་ཏེ་དད་གུས་ཞུ་བ་མཛད་དེ་ནོག། འི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་གཙོ་དང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་རྩིས་པའི་སྐུ་མགྲོན་པའི་ཚུལ་ལ་བཞུགས་ཏེ་ཡོད་པིན། གཞན་སྐུ་མགྲོན་ཀུན་ནི་ཁྲོད་ཆོས་ཚོགས་སོ་སོའི་སྒོ་སྐྱོང་ཀུན། སྲིད་བྱུས་སི་སྡེ་སོ་སོའི་སྒོ་སྐྱོང་ཀུན་དང་མི་མང་དྲག་ཞན་མང་པོ་བཞུགས་ཏེ་ཡོད་པིན། འི་ན་དུས་ལ་བློན་པོ་ཟུར་པ་སྐུ་གཤེགས་བསོད་ནམས་དབང་རྒྱལ་ལིས་ལ་དྭགས་སི་སྤྱི་ཚོགས་སི་ནང་ང་ཕྱག་ལས་མཛད་དེ་ཡོད་མཁན་ཀུན་ནི་སྐོར་ལ་གློག་བརྙན་ཆུང་ངུན་ཞིག་མཛད་དེ་ཡོད་མཁན་བོ་གཟིགས་ར་ཕུལ་ཅེས་དང་། Remembering the Life of Shri Sonam Wangyal འི་མཚན་ནི་ཀ་བོར་ཏེ་ཡོད་མཁན་དེབ་ཞིག་མི་མང་ཀུན་ལ་བགོས་ཏེ་སལ་ཏེ་ནོག། ཕྱག་ལས་མཛད། ཡང་ཏེ་བོ་མི་རྒན་པ་ཐུགས་རྒྱུས་ཡོད་མཁན་གུན་ནི་ཀ་ནེ་སན་ཅེས་ལ་མང་པོ་ཐོབ། ཡང་བསོད་ནམས་དབང་རྒྱལ་མེ་མོ་རི་ཡལ་ཀ་མི་ཊི་ཕྱོགས་ནེ་འི་ཀ་དེབ་སྤེལ་ལ་མཛད་མཁན་བོ་བུད་ཀ་ནེ་ལོ་གཉིས་གསུམ་ཞིག་ནེ་ཕར་ལ་ལག་པའི་ཀ་ལེབ་ཨིན་སོང་སྟེ་ཡང་ཏེ་ཟ་ནེ་དུས་ཐོབ་ཟ་ནེ་ཧྲིབ་ཧྲིབ་ཧྲིབ་ལྟ་མཁན་བོའི་མང་ཉུང་ངི་དུ་ལུས། མདོར་བསྡུས་ཏེ་དེ་རིང་ང་ཞ་ཙོགས་སེ་གཞོན་ནུ་རིགས་ལ་དྭགས་སི་དུས་རབས་སོ་མའི་ནང་ང་མི་མང་སི་ཞབས་ཏོག་ག་བིངས་ཏེ་ཧམ་པ་རིགས་བཅོ་ན། ངས་ཏན་ཏན་ལ་བསམ་མ་རག། འི་ཙོགས་སེ་དུས་སྐབས་བཟང་པོ་ཤར་ཅེས་པོའང་རིན་པོ་ཆེ་བ་ཀུ་ལ་ནང་ཨ་བ་བསོད་ནམས་དབང་རྒྱལ་ཙོགས་སུ་ནེ་སྐུ་དྲིན་ཨིན་ཀྱག། ཡང་འི་དུས་པེ་ཀ་121པེ་ཀ་དེ་རིང་འི་ལ་དྭགས་སོ་མའི་ནང་ཁུག་ག་ཏེ་ནེ་ཀ་དུས་པེ་ཀ་ཏེ་ནེ་ལ་དྭགས་སི་རྨི་ལམ་གུན་དེ་རིང་དན་ད་གྲུབ་ཨིན་ནོག། ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཚད་ཐོབ་སྟེ། ཏེ་ནེ་ལ་དྭགས་སི་ཕུགས་སི་ཡུལ་ཚང་མ་བརྟན་པོ་ཅོ་ཅེས་སི་ཏེ་སྐབས་སུ་ང་དང་དེ་རིང་ཐོབ་སྟེ་ཡོད་ཨིན་ནོག། ཏེ་ནེ་འི་བོའི་ནང་ཁུག་འང་ཏེ་ནེ་ང་ཞའང་ཐག་རིང་ངི་བསམ་པ་བཏང་སྟེ་མང་ཉུང་ང་ཞའང་ཏེ་ནང་བརྩོན་འགྲུས་ཅོ་ནོག། འི་མི་ནང་མི་ནང་ཁུག་ག་བབ་ལུས་མ་ཞུགས་ག་ཏེ་ནེ་ཙམ་ཐུབ་ཨིན་ན་ངལ་བ་ཅན་ནང་ང་དང་ཉམ་ཆུང་ངུན་ང་དང་སྐྱེད་ལ་ཁྱོང་ཅེས། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་སྒོ་གི་རིན་གོ་ཨོར་ག་ནིག་འཆར་གཞིའི་ནང་ལོགས་ཀ་ཡོང་ཅེས་ཅན་ནི་སྤི་ཏི་དུས་ལ་དག་མ་ཆེ་གི་ནང་ང་ཤིང་ཏོག་གི་ལག་ཚུགས་སལ་ཅེས་སི་ལས་འགུལ་ཧྲུལ་ཅེས་ཨིན་མཁན་ནི་སྐོར་ལ་ཚོགས་པ་ཞིག་འབོད་ད་མཛད་དོག། འི་དུས་རུ་རལ་ཨི་རི་གེ་ཤན་ཨེན་ཕ་ལཌ་ཀོན་ཊྲོལ་དང་PWD དཔོན་པོ་གུན་ནི་སྣ་སེ་ཀ་ལ་སིར་སྣ་ཚོགས་འགྲུལ་ལིན་ཡོད་མཁན་གུན་ནི་སྐོར་ལ་སྡེ་དཔོན་ལ་ཤད་ད་མཛད་དོག། ཚོགས་པའི་རིང་ལ་ལག་ཚུགས་གུན་ཨབ་རིལ་ལི་ཟླའི་འགོ་ནེ་ཕར་ལ་བཙུགས་ཅེས་འགོ་འཛུགས་ཅོ་ཅེས་དང་ཡང་འི་བོའི་བཀྲ་ཤིས་རྟེན་འབྲེལ་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གི་ཕྱག་ནེ་རྒྱལ་སྤྱིའི་ཁོར་ཡུག་གི་ཞག་གི་སྐབས་མཛད་ཅེས་ཐག་བཅད་མཛད་དེ་ནོག། འི་ཚོགས་པའི་ནང་ང་བླ་མ་ཡུ་རུ་སར་ན་སི་སྤྱི་འཐུས་ཌོག་ཊར་མུ་རུབ་རྡོ་རྗེ། ནོ་མི་ནེ་ཊེཌ་སྤྱི་འཐུས་རྒན་དཀོན་མཆོག་ཚེ་འཕེལ། གོ་གི་རིན་གོ་ཨོར་ག་ནིག་གི་ངེས་སྟོན་པ་ཌོག་ཊར་འཕྲིན་ལས་རྡོ་རྗེ་དང་འབྲེལ་ཡོད་ལས་ཁུངས་སི་དཔོན་པོ་གུན་བཞུགས་ཏེ་ཡོད་པིན། གླེ་རྫོང་དཔོན་སན་ཏོཤ་སུག་དེ་བའི་སྭ་དེཤ་དར་ཤན་2.0འི་ནང་ལོགས་ཀ་ཌེས་ཊི་ནེ་ཤན་མེ་ནེཇ་མེནཊ་ཀ་མི་ཊི་ཚོགས་གཙོ་མཛད་དིན་འི་འཆར་གཞི་ལག་ལེན་ནི་ནང་ཁྱོང་ཅེས་སི་སྐོར་ལ་གྲོས་བསྡུར་མཛད་དོག། ཚོགས་པའི་སྐབས་PMDC སྡེ་ཕྱོགས་ནེ་སུ་བར་ཏ་རའིས་འི་འཆར་གཞིའི་སྐོར་ལ་ཞིབ་གསལ་ཤད་ད་མཛད་དོག། འི་དུས་རྫོང་དཔོན་ནི་འབྲེལ་ཡོད་གུན་ནི་ཀ་ནེ་སྤ་སྤེ་ལེན་ཅེས་སི་ཕིའ་ཨེ་ཇེན་སི་ཕྱོགས་ནེ་མགྱོགས་པ་ཨི་ཊ་རེ་ཤན་བཀལ་ཅེས་ལ་ཀ་སྤེལ་ལ་མཛད་དོག། ཡང་ཨིན་ན་ཙོགས་ལ་ཁོང་ངིས་འི་བོའི་དམིགས་གཞི་གཙོ་སྐོར་གཡེང་པ་གུན་མང་ང་ན་མང་ང་སླེབ་བཅུག་ཅེས་དང་དུས་མང་ང་བཞུགས་བཅུག་ཅེས་པོ་ཨིན་ནོག། ཡང་མཉམ་པོ་རྟེན་གཞི་ཅན་ནི་སྐོར་གཡེང་ལ་ཡར་སྐྱེད་བཏང་ཅེས་པོ་ལེས་ཕིའུ་ཅར་ཌི་ཝེ་ལོབ་མེནཊ་ཊི་དམིགས་གཞི་གཙོ་ཨིན་ནོག་མོལ་ཏོག། འི་ཚོགས་པའི་ནང་ང་ACPWD ཇེ་ནེ་རལ་མེ་ནེ་ཇར་DIC གླེ། ཨེག་ཟི་ཀིའུ་ཊིབ་ཨོ་ཕི་སར་MC གླེ་དང་གཞན་འབྲེལ་ཡོད་ཁག་ཁུར་དཔོན་པོ་གུན་བཞུགས་ཏེ་ཡོད་པིན་ཞུ་རུག། PM བི་ཤྭ་ཀརྨ་འཆར་གཞི་ཀར་གིལ་རྫོང་ནང་ལག་ལེན་ནི་ནང་ཁྱོང་ཡོད་མཁན་ནི་སྐོར་ལ་རྫོང་དཔོན་སི་རི་ཀན་སུ་སེས་ཚོགས་པ་ཞིག་འབོད་ད་མཛད་དེ་ནོག། འི་དུས་རྫོང་དཔོན་ནིས་PM བི་ཤྭ་ཀརྨ་འཆར་གཞི་སྒམ་ཡུལ་གུན་ནི་ནང་ང་བཟོ་པ་གུན་ནི་ཡར་རྒྱས་དང་སྒམ་ཡུལ་ལི་རྒྱུ་ནོར་དཔལ་འབྱོར་རི་ཡར་རྒྱས་སི་ཕིའ་ཁག་ཅན་ནི་ཨིན་མཁན་ནི་སྐོར་ལ་ཤད་ད་མཛད་དོག། ཨིན་ན་དུས་ལ་རྫོང་དཔོན་ནིས་འི་འཆར་གཞིའི་ཕན་ཐོགས་ལེན་མཁན་གུན་ནི་ ཞིབ་དཔྱོད་དི་ཕི་ཡ་ལོག་ཨིན་ཨའི་ཌི་དང་པཱས་ཝརཌ་གུན་ཅོ་ཅེས་ལ་ཀ་སྤེལ་ལ་མཛད་དེ་ནོག། ལྕེམ་དྲེ་པདྨ་ཆོས་རྒྱལ་མོ་ནེ་སི་ཊིག་སློབ་གྲྭའི་དགེ་འདུན་གུན་ནི་ཐུགས་བདེ་ཞིག་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་སྟེ་འི་སློབ་གྲྭའི་ཕི་ཡ་ནང་དྲོན་མོ་ཅོ་ཅེས་སི་མཐུན་རྐྱེན་རིག་ཅེས་པ་ཐུགས་རྗེ་ཆེ་ཞུ་བ་མཛད་དོག། ཨིན་ན་ཙོགས་ལ་བླ་མ་ཡུ་རུའི་སྤྱི་འཐུས་ཌོག་ཊར་དངོས་གྲུབ་རྡོ་རྗེ་དབུ་བཞུགས་སི་ནང་ང་དག་མ་ཅིག་སྒམ་ཡུལ་ལི་ཐུགས་བདེ་ཞིག་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་སྟེ་ཨེས་ཌི་པི་ནང་ལོགས་ཀ་དག་མ་ཅིག་ནེ་ཐ་ས་ཧེ་མར་ཡང་དག་མ་ཅིག་ནེ་ཧ་རི་རྩེ་བར་ལ་མཐུད་ལམ་གསར་བཞེངས་སི་ཕི་ཡ་སྣང་བ་སལ་ཅེས་པ་ཐུགས་རྗེ་ཆེ་ཞུ་བ་མཛད་དོག། ཡུལ་ལི་ཨ་ཡུར་ཝེ་དའི་ཞག་གི་སྐབས་རྒྱལ་ཡོངས་གསོ་རིག་བསྟི་གནས་ཁང་གླེ་ཕྱོགས་ནེ་མཛད་སྒོ་ཞིག་གྲ་སྒྲིག་མཛད་དེ་ཡུལ་ལི་ཟླ་ནི་ཨ་ཡུར་ཝེ་དའི་ཞག་རྩི་ཡ་མཛད་དེ་ནོག། ད་ལོ་འི་ཞག་རྩི་ཅེས་སི་བརྗོད་གཞི་ཧར་དིན་ཧར་ཀི་སི་ཀེ་ལིཡེ་ཨ་ཡུར་ཝེ་ད་བོར་ཏེ་ཡོད་དེ་ནོག། མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སོ་ནམ་དང་བཟོ་དང་ཤེས་རིག་གི་འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། འི་དུས་ཨ་ཡུར་ཝེ་ད་དང་གསོ་བ་རིག་པ་ཐེ་སྟེ་གཞན་ཡང་སྔོན་མའི་ལུགས་སི་སྨན་དཔྱད་དི་ཚིར་ཀ་གུན་ནི་སྐོར་ལ་ཌོག་ཊར་ངག་དབང་དྭངས་རྒྱས། ཌོག་ཊར་བཀྲ་ཤིས་སྟོབས་རྒྱས། ཌོག་ཊར་འཕྲིན་ལས་རྣམ་རྒྱལ་དང་གསོ་བ་རིག་པ་སློབ་སྦྱོང་མཛད་དེ་ཡོད་མཁན་ཚེ་རིང་བཀྲ་ཤིས་དང་བསོད་ནམས་དབང་མོ་གུན་ནི་གསུང་བཤད་སལ་ལ་མཛད་དེ་ནོག། ཨིན་ན་དུས་ལ་རྒྱལ་ཡོངས་གསོ་རིག་བསྟི་གནས་ཁང་གླེ་ངེས་སྟོན་པ་ཌོག་ཊར་པདྨ་འགྱུར་མེད་དིས་ཨ་ཡུར་ཝེ་ད་ཕོར་ཝནས་ཧེལཐ་ཏི་བརྗོད་གཞི་ཀ་གསུང་བཤད་སལ་ལ་མཛད་དེ་ནོག། གླེ་ལྕང་སྤ་གོང་མའི་ནང་ང་ལོ་ཝར་སམ་བྷ་ཧའུས་ནེ་ཨ་པར་སམ་བྷ་ཧའུས་ཚུགས་པ་སོ་མ་མཐུད་ལམ་གསར་བཞེངས་གྲུབ་སྟེ་ཡོད་མཁན་བོ་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལིས་འགོ་འཛུགས་རྟེན་འབྲེལ་མཛད་དེ་ནོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་ནང་ང་ཆུ་བི་ཡང་རྩེ་འགོ་པ་ངག་དབང་ཚེ་རིང་ཞག་གོ། བི་ཇེ་པི་རྫོང་ངི་བུ་མོ་གུན་ནི་ཁྲི་པ་ཚེ་དབང་སྒྲོལ་མ་ཇིང་སེར་དང་ཨ་པར་གླེ་བུ་མོའི་འཐུས་མི་གུན། མན་ཌལ་པྲེ་སི་ཌེན་རིག་འཛིན་ཆུ་བི་དང་གཞན་ཡང་བི་ཇེ་པི་འགོ་སྐྱོང་གུན་ཐུགས་ས་མཛད་དེ་ནོག། ཨིན་ན་དུས་ལ་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་དང་ཨ་པར་གླེ་བི་ཇེ་པི་འགོ་སྐྱོང་གུན་ནིས་ལྕང་སྤའི་ནང་ང་མཐུད་ལམ་གསར་བཞེངས་མཛད་ཅེས་སི་ཕི་ཡ་ས་ཀྱད་སལ་མཁན་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ཀོན་ཝེ་ནར་ཨེག་ཛེ་མི་ནེ་ཤན་སེག་ཤན་ནི་ཕྱོགས་ནེ་འབྱོར་མཁན་གསར་སྤེལ་ཡི་གེ་ཞིག་ནང་བཞིན་འཛིན་གྲྭ་9པ་ནེ་12པ་བཙུགས་པའི་ལོ་འཁོར་རི་རྒྱུགས་ནོ་ཝེམ་བར་ཚེས་15ནེ་ཕར་ལ་སྔོན་ལ་སམ་པུར་ན་ནན་ཡུ་ནི་ཝར་སི་ཊི་ཕྱོགས་ནེ་ཌེཊ་ཞིག་སྤེལ་ཏེ་ཡོད་མཁན་ནང་བཞིན་ཆ་ཅེས་ཨིན་ནོག། ཡང་རྒྱུགས་ས་སང་སྔོན་ལ་ནོ་ཝེམ་བར་ཚེས་11ནེ་ཞག་བཞིའི་གུང་སེང་རྒྱུགས་སི་གྲ་སྒྲིག་གི་ཕི་ཡ་སལ་ཏེ་ཡོད་དེ་ནོག། ཡང་འི་སློབ་ཕྲུག་གུན་ནི་རྒྱུགས་སི་ཕི་ཡ་རང་རང་ཨེཌ་མིཊ་ཀཱཌ་དང་རོལ་ནམ་བར་གུན་ལེན་ཅེས་ལ་ཨེག་ཛེ་མི་ནེ་ཤན་སེག་ཤན་ SSSCIBS ནེ་ནོ་ཝེམ་བར་ཚེས་13དང་ 14 ཞག་གུན་ལ་ལེན་ཐུབ་ཅེས་ཨིན་ནོག། ཁ་ལ་ཙེ་ཌིག་རི་ཀོ་ལེཇ་དང་མཐོ་རིམ་ཡོན་ཏན་ལས་ཁུངས་གཉིས་ཀའི་ཟུང་འབྲེལ་ལ་ལ་དྭགས་སི་ནང་ང་ཡོན་ཏན་ནི་ཚད་དང་གནས་སྟངས་སི་སྐོར་ལ་ཞིབ་དཔྱོད་ཞིག་མཛད་དིན་ཡོད་དེ་ནོག། ཁ་ལ་ཙེ་ཌིག་རི་ཀོ་ལེཇ་སི་བརྟག་དཔྱད་དི་ཊིམ་མིས་སློབ་གྲྭ་ཁང་ཀོ་ལེ་ཇེས་དང་ཁ་ལ་ཙེ་ས་སྤོལ་དང་སྐྱུར་བུ་ཅན་རྫོང་ཁག་གུན་ནི་ནང་ང་གྲོང་གྲོང་ང་སྐྱོད་དེ་ཞིབ་དཔྱོད་མཛད་དིན་ཡོད་དེ་ནོག། རྡ་ར་སི་སོ་མ་ལྡམ་མ་མཛད་མཁན་ས་གནས་སོ་སོའི་སྤྱི་འཐུས་གུན་ལ་གོ་མེན་ཊ་ཌིག་རི་ཀོ་ལེཇ་རྡ་ར་སི་ཕྱོགས་ནེ་རྩིས་པ་ཕུལ་ལ་མཛད་དེ་ནོག། འི་རྩིས་པའི་སྐུ་མགྲོན་ནི་ནང་ང་རམ་བིར་པུར་རི་སྤྱི་འཐུས་ཨབ་དུལ་ས་མད། བིམ་བར་སི་སྤྱི་འཐུས་ཨབ་དུལ་ཝ་ཧིད་དང་བི་ཌི་སི་ཁྲི་པ་ནུར་མོ་ཧ་མད་གུན་ཐུགས་ས་མཛད་དེ་ནོག། འི་དུས་ཀོ་ལེཇ་སི་སློབ་སྤྱི་ཨེམ་ཇད་ཨ་ལི་ཨ་བྷ་སིས་ལུགས་སྲོལ་ནང་བཞིན་སྐུ་མགྲོན་གུན་ལ་དགའ་བསུ་ཞུ་བ་མཛད་དེ་ནོག། འི་དུས་སློབ་སྤྱིས་ཀོ་ལེཇ་སི་ཀེམ་པས་སོ་མ་གྲུབ་སྟེ་ཡོད་མཁན་གུན་ནི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། འི་དུས་སྤྱི་འཐུས་དང་བི་ཌི་སི་ཁྲི་པ་གུན་ནིས་ཀོ་ལེཇ་སི་ཡར་རྒྱས་སི་ཕི་ཡ་ཅི་ཉན་ནི་རོགས་ཕུལ་ཅེས་སི་བློ་ཁེལ་སལ་ལ་མཛད་དེ་ནོག། ལ་དྭགས་ཊེ་ཀོན་ཌོ་ཨེ་སོ་སི་ཨེ་ཤན་ནི་དབུས་གཞུང་མངའ་སྡེ་ལ་ནི་ཊེ་ཀོན་ཌོ་འགྲན་བསྡུར་ཐེངས་གཉིས་པ་ཀར་གིལ་ཨིན་ཌོར་སི་ཊེ་ཌི་ཡམ་མི་ནང་ང་རྩི་ཡ་མཛད་དེ་ནོག། རྩི་ཡ་མཛད་དེ་ནོག། འི་འགྲན་བསྡུར་རི་ནང་ང་ལ་དྭགས་སི་ཁག་སོ་སོ་ནེ་རྩལ་པ་109ས་ཁག་ལེན་ཏེ་ནོག། ཊི་ཨེཕ་ཨའི་ཨོབ་ཛར་ཝར་མ་ནོཇ་ཀུ་མར་རིས་ཝར་ཅུ་ཨལ་མོཌ་རི་ཀ་ཅེམ་པི་ཡན་ཤིབ་བི་གཟིགས་རྟོག་ལེན་ན་མཛད་དེ་ནོག། འགྲན་བསྡུར་རི་སྐབས་རྫོང་དཔོན་སྲི་ཀཱན་བྷ་ལ་སཱ་ཧེབ་སུ་སེ་སྐུ་མགྲོན་གཙོ་དང་འཐུང་ཆུ་དང་ཆུ་ལོག་འགོག་ཐབས་སི་སུ་པར་ཨིན་ཊེན་ཌེན་ཊ་ཨིན་ཇི་ནི་ཡར་མག་བུལ་ཧུ་སེན་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཨིན་ན་དུས་ལ་ཀར་གིལ་ལི་རྩལ་ཡངས་ལས་ཁུངས་སི་ཁག་ཁུར་པ་དཔོན་པོ་མོ་ཧ་མད་ཡུ་སུབ། ལ་དྭགས་ཁོ་ཁོ་ཨེ་སོ་སི་ཨེ་ཤན་ནི་དྲུང་ཡིག་ས་ཧིད་མེ་ཧ་རཇ་ཨུ་དིན་ཤ་དང་བྲི་ཊིཤ་པེན་ཊི་འཐུས་མི་མུར་ཏ་ཟ་ཨ་ལི་གུན་དམིགས་བསལ་ལི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། དེ་རིང་ལ་དྭགས་སི་ཡུལ་ཁག་མང་པོའི་ནང་ང་གནམ་ཁར་ཁོར་ལུས་ཏེ་ནོག། ཡང་ཟུ་ཇི་ལ་དང་སྣ་ས་མཐོན་པོ་གུན་ནི་ཀ་ཁ་མང་ཉུང་བབས་ཀ་ནས་གནས་ཚུལ་འབྱོར་ཏེ་ནོག། གནམ་ལའི་ལས་ཁུངས་སི་དཔོན་པོས་ཐོ་རེས་ནས་ཕར་ལ་གནམ་ལ་བདེ་མོ་ལུས་ཤེས་སི་ཚོད་བཅོས་ཏེ་ནོག། དེ་ན་ཙོགས་ལ་ཁ་ཆུ་ལི་སྣ་ས་མང་པོའི་ནང་ང་ཁ་བབས་ཀ་ནས་གནས་ཚུལ་འབྱོར་རིན་ནོག། ནང་བློན་ཨ་མིད་ཤཱ་དེ་རིང་ལྡེ་ར་ལྡུན་ནི་ནང་ང་ITBP ཚུགས་ཞག་62པའི་པེ་རེཌ་སེ་རི་མོ་ནི་ཡང་ན་མཛད་སྒོའི་ནང་ང་ཐུགས་ས་མཛད་དེ་ནོག། འི་དུས་ཁོང་ངིས་ITBP ཁྱོག་ཐོང་དཔའ་བོ་གུན་ལ་དམག་སྡེ་ཚུགས་ཞག་གི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཞིག་བུད་ཁན་ནི་ལོ་དགུའི་རིང་ལ་ཡུལ་ལི་སྲུང་སྐྱོབ་བི་ནང་ང་འགྱུར་བ་ཆེན་མོ་སླེབས་ཏེ་ནོག་མོལ་ལ་མཛད། नहीं चाहता, मगर एक बात मैं देश के गृह मंत्री नाते हिमवीरों को जरूर कहना चाहता हूं कि हमने बहुत योजनाएं बनाई हैं। आप देश की चिंता करिए, आपके परिवार की चिंता भारत सरकार करेगी, इतना आश्वासन मैं आज जरूर देना चाहता हूं। རྒྱལ་ས་ནིའུ་ལྡི་ལི་ནང་ང་རྒྱ་གར་དང་ཨ་མེ་རི་ཀའི་གཉིས་ཀའི་བར་ལ་2+2་བློན་པོ་གུན་ནི་ལྡན་ནི་ཚོགས་པ་ལྔ་པ་ཚོགས་སིན་ཨིན་ནོག། རྒྱ་གར་རི་ཕྱོགས་ནས་སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་དང་ཕྱི་བློན་ཌོག་ཊར་ཨེས་ཇའི་ཤང་ཀར། ཡང་ཨ་མེ་རི་ཀའི་ཕྱོགས་ནས་སྲུང་སྐྱོབ་བི་བློན་པོ་ལོ་ཡིཌ་ཨོ་སི་ཊིན་དང་ཕྱི་བློན་ཨན་ཊོ་ནི་བྷི་ལིན་ཀེན་གུན་ནིས་འི་བགྲོ་གླེང་ནང་ཁག་ལེན་ན་མཛད་དེ་ནོག། འི་ཞལ་ཁྲ་དེའི་རིང་ལ་འགོ་སྐྱོང་གུན་ནིས་ཡུལ་གཉིས་ཀའི་བར་རི་སྲུང་སྐྱོབ་བི་འབྲེལ་གཏུག་ཐེས་ཏེ་གཞན་དོན་ཚན་སྣ་ཚོགས་སི་ཀ་ཞལ་ལྟ་མཛད་དེ་ནོག། དགུང་ལོ་60་ལོན་མཁན་ཌོག་ཊར་ཇའི་ན་ར་ཡན་ཏི་ཝ་རིས་ལོ་ལྔ་ནས་ཕར་ལ་ཆུ་སྲུང་སྐྱོབ་བི་ཐོག་ག་ཕྱག་ལས་མཛད་དེ་ཨིན་ནོག། ཁོང་ངིས་ཁོང་རང་ངི་སྒམ་ཡུལ་ལི་ནང་ང་ཆར་པའི་ཆུ་དང་ནང་ངི་ནང་ང་བིང་ཁན་ནི་ཆུ་གུན་སྐྱོབ་སྟེ་བོར་ཅེས་དང་འི་བསགས་ཁན་ནི་ཆུ་གུན་ཁོང་རང་ངི་ས་ལ་བཀོལ་ལིན་ཞིག་བཏང་ཨིན་ནོག། हुआ, मैं औरंगाबाद महाराष्ट्र में आया, वो भी ऐसा क्षेत्र है जहाँ पानी नहीं है। जायकवाड़ी एक डैम है, वहाँ से पानी आता है पाइप में, और मेरा छह लोगों का परिवार, उसको केवल 500 से 1000 लीटर पानी प्रतिदिन मिलता था। अब ये पानी एक परिवार चलाने वाले को ही समझ में आएगा कि कितना कम और कितना कठिन होता है। ये एक दिन पानी न आए तो उसी को बचा के रखना है दूसरे दिन के लिए। तभी से प्रेरणा आई कि अगर मैं कभी भी स्वतंत्र हो पाया तो मैं अपने लिए अपना पानी खुद बचा के रखूंगा। सोनभद्र में जहाँ गर्मियों में मैं हमेशा देखता था कि टैंकर चलते हैं और पूरी वाटर सप्लाई कुछ बोर से की जाती है। རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། དེ་རིང་རྒྱལ་ཁག་གི་བློན་པོ་ཟུར་པ་དང་ལ་དྭགས་སི་འགོ་སྐྱོང་རྒན་པ་སྐུ་གཤེགས་བསོད་ནམས་དབང་རྒྱལ་ལི་གྲོངས་ཞག་25པའི་སྐབས་ལ་དྭགས་སི་མི་མང་གུན་ནིས་དད་གུས་ཞུ་བ་མཛད་དེ་ནོག། སྭ་དེཤ་དར་ཤན་2.0འི་ནང་ལོགས་ཀ་སྐོར་གཡེང་སི་གཙོ་གནས་ཡར་རྒྱས་ཀ་མི་ཊི་ཚོགས་པ་རྫོང་དཔོན་སན་ཏོཤ་སུག་དེ་ཝའི་དབུ་བཞུགས་སི་ནང་ང་ཚོགས་ས་མཛད་དེ་ནོག། ཡུལ་ལི་གཞན་ཁག་གུན་དང་ཙོགས་ལ་གླེ་ནང་ང་རྒྱལ་ཡོངས་གསོ་རིག་བསྟི་གནས་ཁང་ངི་ཕྱོགས་ནས་ཡུལ་ལི་ཟླ་ནི་ཨ་ཡུར་ཝེ་དའི་ཞག་རྩི་ཡ་མཛད་དེ་ནོག། ཨིན་ནའང་ད་མཉམ་པོ་དེ་རིང་ངི་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ། गोल्डी मीट मटन मसाले, जो आपके हाथ का मटन खाए, जिंदगी भर आपका हो जाए।